ขนาดนี้ป่ะขนาดนี้ป่ะเอ้ยบ่าๆนั่นนี่ไปต้องนึ่งมันดีป่ะอ๋อเปลี่ยนขนาดความเร็วดิอ๋อเปลี่ยนน้อยกะเล็กขนาดป่ะเนาะเอาล่ะๆย่อนี่เลยดาหัวเลยมะป่งเด่นแกหอกดาหลุไลเป็นแกหอกดาเวหวยแกโอเคดาหัวบ่าเลยมิ้วจอแกโอเคป่ะดาหยัวจอแกดาเหนจอแกเนาะดาไอ้เนี้ยဝင်แน่แกดายกกดเนี่ยဝင်แน่แกดาหัวเลยบ่าเลยไอ้ป้าวะဝင်แน่แกฮะเมียนซาแน่แกดาเยชูแน่แกแล้วดาตองซาแน่แกบ่าซี้ลูกဟာလောက်ကရိမင်းတို့ဘာဘာလောက်ကမှာတော့ဟိုလိုလိုချင်တဲ့နောက်မှနောက်ထပ်လေကတိကတ်တက်ရှိသေးတယ်ဟာတော့ပါပြီတော့ပါတော့တော့ပါတော့ဟင်းသွားမယ်နားလေဦးယောက်ျားအဘာလို့မလို့လဲပြစ်တော့ရမလို့ပကန်နေရဆဲဒီဝိတေရဆော်ဒီတပစီလဲဒီဟမ်အော်အဲ့ဆိုလဲအေးအေးရရရှင်းပြဆက်လိတ်တောက်ရှင်လို့ဒီပဇက်ကြီးနဲ့တပတီလို့မင်းကြီးတောက်တယ်ပြည်ရပြီးတော့မင်းကိုပြန်ပေးတယ်မင်းအိတ်ကလေးထဲတယ်အဲ့ဒါမင်းမိချစ်အဲ့ဒါမင်းပေးတဲ့မိချစ်ကောကဲနောက်ပြီးတဲ့မိချစ်အတားကွာမင်းမိချစ်ကလည်းဒါပဲကွာအဲ့ဒါနှလုံးပြရမှာမလို့ဒီမှာတစ်လုံးပဲပြင်းနေဟာမိချစ်ကငားတယ်ဟုတ်တယ်လေမင်းငားသွားတာငားစရာဆက်လိုက်တော့မယ်ဆိုပြီးငားသွားတာငါမိချစ်ပြီးတော့မင်းကိုပြန်ပေးလိုက်တယ်အေးမင်းอ่ะไอ้กระเดะแท้ถ้าล่ะมิมิจิอ้าวมิมิเป้ดะมิจิก่อ